ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܝܘܡܐ ܚܕܘܬܝ ܓܘܪܬܐ ܝܠܗ ܘܐܝܩܪܝ ܠܝܬ ܠܗ ܬܚܘܒܐ ܩܕ ܦܩܐ ܝܘܢ ܒܚܕ ܦܪܨܘܦܐ ܡܫܡܗܐ، ܚܕ ܡܢ ܒܢܝ̈ ܐܘܡܬܢ ܕܥܒܝܕܐ ܝܠܗ ܚܕ ܥܒܕܐ ܛܒܐ ܓܘ ܚܩܠܐ ܘܒܘܨܝܐ ܕܠܫܢܐ، ܠܐ ܒܠܚܘܕ ܓܘ ܠܫܢܐ ܐܬܘܪܝܐ ܒܠ ܓܘ ܠܫܢ̈ܐ ܬܒܝܠܝ̈ܐ. ܘܐܗܐ ܡܝܩܪܐ ܝܠܗ ܦܪܘܦܣܘܪ ܐܕܘܪ ܥܒܕܝܫܘܥ. ܡܠܦܢܝ ܝܩܝܪܐ، ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܘܐܚܢܢ ܐܝܟ ܥܝܕܐܝܬ ܟܐ ܛܠܒܚ ܡܢ ܟܠ ܦܪܨܘܦܐ ܕܥܒܕܚ ܬܦܩܬܐ ܥܡܗ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܗ، ܒܘܬ ܚܝ̈ܐ، ܒܘܬ ܫܪܫܗ. ܘܗܪ ܗܕܟ ܒܛܠܒܐ ܝܘܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܓܢܘܟܘܢ. ܗܘܝܬ ܒܣܝܡܐ ܪܒܐ ܩܐ ܕܐܝܐ ܦܪܣܬ ܘܐܬܝܬ ܒܫܝܢܐ ܥܠ ܡܕܝܢܬܐ ܕܝܢ. ܒܣܝܡܐ. ܐܢܐ ܝܘܢ ܒܪܝܐ ܕܟܪܟܘܟ، عراق، 1938. ܝܘܠܦܢܐ ܕܝܝ ܩܕܡ university ܟܠܗ ܗܘܝܐ ܝܠܗ ܓܘ ܟܪܟܘܟ، ܡܢ ܫܪܘܝܬܐ ܗܠ ܦܪܩܬܐ ܕܥܠܝܐ. ܐܢܐ ܝܘܢ ܚܕ ܡܢ ܚܡܫܐ ܐܚܘܢܘ̈ܬܐ ܘܬܠܬ ܚܬܘ̈ܬܐ. ܝܡܝ ܝܠܗ ܡܢ ܐܘܪܡܝ، ܡܢ ܕܫܬܐ ܕܐܘܪܡܝ. ܒܒܝ ܝܠܗ ܡܢ ܗܟܪܝ، ܡܢ ܕܝܪܝ. ܘܐܢܝ ܐܝܟ ܕܐܡܪܝ ܐܢܫ̈ܐ ܚܕ ܚܕ ܓܗ̈ܐ ܡܢܕܝܢ̈ܐ ܠܐ ܒܣܝܡ̈ܐ ܟܐ ܡܘܕܝ ܠܡܢܕܝܢ̈ܐ ܒܣܝܡ̈ܐ ܗܘܝ. ܐܘܦ ܐܢ ܥܪܩܐ ܕ14 ܘ18 ܝܗܘܐ ܚܕ ܓܘܢܚܐ ܪܒܐ ܓܘܪܐ ܓܘ ܚܝܢ ܐܬܘܪܝܐ ܐܚܢܢ. ܐܝܢܐ ܚܕܟܡܐ ܦܠܛ̈ܐ ܝܗܘܐ ܒܣܝܡ̈ܐ ܡܐܟ ܬܦܩܬܐ ܕܒܒܝ ܘܝܡܝ، ܚܕ ܡܢ ܕܫܬܐ، ܚܕ ܡܢ ܛܘܪܐ، ܘܙܘܘܓܐ ܝܢܐ، ܚܡܫܐ ܐܚܘܢܘ̈ܬܐ ܐܚܢܢ ܘܬܠܬ ܚܬܘ̈ܬܐ. ܒܬܪ ܩܪܝܬܝ، ܦܘܪܩ ܠܝ ܩܪܝܬܐ ܫܪܝܬܐ ܓܘ ܟܪܟܘܟ، ܚܫ ܠܝ ܠܒܓܕܕ ܩܐ ܬܡܡܬܐ ܕܩܪܝܢܝ ܥܠܝܐ ܓܘ ܒܝܬ ܨܘܒܐ ܕܒܓܕܕ. ܘܩܪܝܬܝ ܝܗܘܐ English، ܥܡܗ ܐܝܟ minor ܒܫܩܠܢ ܗܘܐ ܠܫܢܐ German. ܐܝܐ ܡܘܪܝܚ ܠܗ 4 ܫܢ̈ܐ. ܣܦܪܝܘܬܐ ܐܢܓܠܝܫܝܬܐ ܩܪܐ ܠܘܟܘܢ. ܗܐ. ܘܡܢܗ ܫܩܠ ܠܘܟܘܢ ܠܫܢܐ ܓܪܡܢܝܐ. ܝܐ. ܠܐ ܫܟ، ܕܝܘܚ ܗܘܐ ܒܝܬ ܨܘܒܐ ܕܝܢ، ܣܗܡܐ ܕܝܗ ܝܗܘܐ ܩܐ ܗܙܪܬܐ ܕܪܒܝܐ ܕܠܫܢܐ ܕEnglish. ܩܪܚ ܗܘܐ psychology، ܩܪܚ ܗܘܐ ܡܢܕܝܢ̈ܐ ܐܚܪ̈ܢܐ ܫܒܘܩ ܡܢ ܠܫܢܐ. ܐܘܪܚܐ ܕܡܩܪܝܬܐ. ܐܘܪܚܐ ܕܡܩܪܝܬܐ. ܚܪܬܐ ܡܩܪܘܝܐ ܝܘܢ ܐܢܐ ܩܘܪܒܐ ܕ11 ܫܢ̈ܐ ܩܕܡ ܕܐܙܠܢ ܗܘܐ ܠدكتوراه ܕܝܝ، 3 ܫܢ̈ܐ ܩܐ ܛܘܦܣܐ، 4، 5 ܫܢ̈ܐ ܩܕܡܝܐ ܝܘܢ ܗܘܐ ܓܘ ܣܠܝܡܢܝܐ، ܠܝܦ ܠܝ ܠܫܢܐ ܕܩܘܪܕܬ. ܬܡܐ ܠܝܦ ܠܝ ܠܫܢܐ. ܠܝܦ ܠܝ ܦܪܝܫܐܝܬ ܪܬܡܐ ܓܒܐ ܐܝܟ ܕܐܡܪܝ ܗܘܘ ܩܘܪܕܝܐ ܩܬܝ، ܐܢܬ ܐܬܝܬ ܓܢܝܒܘܬ ܠܫܢܢ ܘܚܝܫܬ. ܕܡܓܕ ܐܗܐ ܒܠܟܐ ܕܗܘܐ ܠܗ ܐܣܘܪܐ ܚܪܬܐ ܒܩܪܝܬܝ ܕPhD ܕܐܟܝ ܝܘܢ ܐܢܐ ܥܒܪܐ ܓܘ ܫܘܠܐ ܕܩܠܐ، ܓܘ ܢܣܝܢܐ ܕܩܠܐ. ܒܬܪ ܣܠܝܡܢܝܐ 3 ܫܢ̈ܐ ܡܘܩܪܝܢ ܓܘ ܒܨܪܐ ܘܚܪܬܐ ܕܥܪܝ ܠܒܓܕܕ 3 ܫܢ̈ܐ ܐܚܪ̈ܢܐ. ܒܬܪ ܕܐܝܢ ܩܒܠ ܠܝ 2 ܫܢ̈ܐ ܩܐ ܩܪܝܬܐ ܥܠܝܬܐ ܓܘ England ܡܢ ܚܘܟܡܐ ܕܥܝܪܩ. ܘܓܘ ܕܗܝ ܥܕܢܐ ܕܡܩܪܝܬܘܢ ܦܩܠܬܐ ܡܩܪܝܬ ܗܘܐ ܠܫܢܐ ܐܢܓܠܝܫܝܐ ܒܠܚܘܕ ܝܢ ܡܩܪܝܬ ܐܘܦ ܠܫܢܐ ܓܪܡܢܝܐ؟ ܠܐ، ܠܐ، ܠܐ. ܠܐ، ܓܪܡܢܝܐ ܠܝܬ ܗܘܐ ܓܘ ܗܢܐ، ܠܐ. ܒܣ English ܝܗܘܐ ܟܠܗ. English ܕܐ ܒܬܪ ܕܚܕܟ ܡܫܟܘܚܐ ܩܕ ܡܩܪܘܚܐ ܒܚܕ ܐܘܪܚܐ ܕܪܒܐ ܥܬܝܩܬܐ ܕܠܘܟ، ܒܬܪ ܕܝܬ ܒܣܝܩܐ ܒܝܘܠܦܢܐ ܕܝܘܟ، ܡܫܟܘܚܐ ܩܐ ܕܐܝܐ ܐܘܪܚܐ ܨܦܝܝ ܝܠܗ، ܐܝܐ ܐܘܪܚܐ ܠܐ ܝܠܗ ܨܦܝܝ ܕܠܘܟ. ܗܘܐ ܠܗ ܫܘܚܠܦܐ ܓܘ ܡܬܚܐ ܕ20، 30، 40 ܫܢ̈ܐ ܗܕܟܐ. ܐܝܓܗ ܚܫ ܠܘܟܘܢ ܩܐ England ܩܐ ܬܡܡܬܐ؟ ܚܪܬܐ ܚܫ ܠܝ ܩܐ England، ܡܓܕ ܐܝܬ ܗܘܐ ܚܕ scholarship ܩܐ ܬܪܝ ܫܢ̈ܐ ܒܥܠܡܐ ܕܩܠܐ. ܪܒܐ ܐܢܫ̈ܐ ܗܝܓܗ ܥܠܡܐ ܕܩܠܐ ܠܐ ܝܕܥܝ ܗܘܘ ܡܘܕܝ ܝܠܗ، ܚܫܒܝ ܗܘܘ ܚܕ ܡܢܕܝ ܚܕܬܐ ܝܠܗ، ܚܫܒܝ ܗܘܘ ܕܐܟܝ ܒܪܬܡܬ ܦܠܢ، ܐܢܐ ܥܠܡܝ ܝܠܗ ܡܓܕ. ܒܣ ܒܩܕܡ ܥܕܢܐ، ܝܥܢܝ ܒܩܕܡ ܥܕܢܐ ܐܝܬ ܗܘܐ ܐܗܐ ܝܘܠܦܢܐ، ܠܐ ܗܘܐ ܚܕ ܡܢܕܝ ܚܕܬܐ؟ ܠܐ، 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 ܓܘ ܐܬܪ̈ܘܬܐ ܕܡܕܢܚܐ ܠܝܬ ܗܘܐ. ܠܝܬ ܗܘܐ، ܗܐ. ܓܘ ܐܬܪ̈ܘܬܐ ܕܝܘܪܘܦ ܐܝܬ ܗܘܐ، ܐܬܪ̈ܘܬܐ ܕܝܘܪܘܦ ܪܒܐ ܥܬܝܩܐ ܝܠܗ، ܝܥܢܝ ܡܐܟ ܥܠܡܐ. ܘܐܝܬ ܡܓܕ ܓܘ England department ܒܣ ܩܐ ܩܠܐ ܐܝܬ ܗܘܐ ܒܣ ܓܘ Leeds University. ܐܘܦ ܓܘ ܕܐܢܝ universities ܐܚܪ̈ܢܐ ܠܝܬ ܗܘܐ. ܐܝܬ ܗܘܐ linguistics، ܐܝܢܐ ܠܐܟܐ ܐܝܬ ܗܘܐ ܒܣ ܬܪܝ departments ܦܪ̈ܝܫܐ. ܚܕ ܡܢܗ ܝܗܘܐ ܥܠܡܐ ܕܠܫܢܐ، ܟܠܟܢܐܝܬ linguistics، ܘܐܚܪܢܐ ܝܗܘܐ ܥܠܡܐ ܕܩܠܐ. ܡܢ ܗܕܟ ܚܫ ܠܝ، ܝܥܢܝ ܚܕܟܡܐ ܟܐ ܒܩܪܝ ܩܡܘ ܠܐ ܚܫ ܠܘܟ London University، ܠܐ ܚܫ ܠܘܟ Cambridge، ܠܐ ܚܫ ܠܘܟ، ܠܝܬ ܗܘܐ ܓܘ ܕܐܢܝ، ܒܣ ܐܝܬ ܗܘܐ ܓܘ Leeds. ܘܐܢܝ ܕܐ ܐܬܪ̈ܘܬܐ ܕܝܢ ܕܝܠܘܟ، ܠܐ ܬܚܡܢܝ ܩܕ ܐܢܬ ܠܐ ܡܨܬ ܥܒܕܬ ܦܠܢ thesis ܒܕܐܘܐ ܩܠܐ، ܐܘܦ ܐܢ ܓܘ ܚܕ university ܠܝܬܢ department. ܡܨܐ ܚܕ linguist ܡܢ ܕܗܝ department ܥܒܕ ܠܘܟ supervision. ܐܝܢܐ ܚܫ ܠܝ ܐܝܬ ܡܓܕ ܚܕ ܡܢܕܝ ܒܣܝܡܐ ܐܝܬܢ ܠܐܟܐ، ܡܨܢ ܐܡܪܢ ܘܟܐ ܐܡܪܢ ܒܚܕܘܬܐ ܘܒܡܟܝܟܘܬܐ ܪܒܐ، ܩܕ ܐܢܐ ܩܕܡ ܕܐܙܠܢ ܗܘܐ ܠEngland، ܐܝܬ ܡܓܕ ܝܘܢ ܗܘܐ ܗܕܡܐ ܕܣܦܪ̈ܐ ܘܣܝܘܡ̈ܐ ܕܥܝܪܩ. ܠܐ ܕܣܘܪܝܝܐ ܒܣ، ܕܥܝܪܩ ܟܠܗ. ܘܗܪ ܒܕܗܝ ܥܕܢܐ ܩܕܡ ܕܐܙܠܢ ܗܘܐ ܐܢܐ ܚܕ ܟܬܒܐ ܬܘܪܓܡ ܠܝ ܡܢ ܚܕ ܟܬܒܐ ܐܘܪܘܣܢܝܐ ܒܥܠܡܐ ܕܠܫܢܐ ܘܥܠܡܐ ܕܩܠܐ. ܘܒܨܡܢܬ ܗܘܐ ܕܐ وزارة إعلام ܕܝܢ ܬܡܐ. ܐܝܓܗ ܕܐܢܐ ܚܫ ܠܝ ܠEngland ܫܘܪܐ ܠܝ ܒܩܪܝܐ، ܡܘܫܟܚ ܠܝ ܩܕ ܐܢܐ ܝܘܠܦܢܝ ܒܥܠܡܐ ܕܩܠܐ ܝܠܗ 5 ܡܢ 100. ܚܙܝ ܟܡܐ ܐܝܬܢ ܒܐܘܪܚܝ ܓܪܓ ܐܢܐ ܝܠܦܢ. ܡܢ ܗܕܟ ܐܝ ܫܢܬܐ ܩܕܡܝܬܐ ܝܗܘܐ ܪܒܐ، ܪܒܐ ܥܣܩܐ ܙܘܕܐ ܡܢ ܠܙܡ، ܣܒܒ ܐܢܐ ܠܐ ܝܘܢ ܩܪܝܐ ܕܐ، ܐܝܟ ܕܐܡܪܚ ܗܘܐ ܠܗܘܢ علمي، ܐܢܐ ܩܪܝܢ أدبي. ܘܠܐ ܝܘܢ ܩܪܝܐ physics ܡܢ ܓܠܕܐ، ܠܐ anatomy، ܠܐ ܦܠܢ ܡܢܕܝ. ܩܐ ܛܘܦܣܐ ܐܝܓܗ ܕܚܫ ܠܝ ܐܢܐ lab ܕanatomy، ܚܕܟܡܐ ܦܝܫ ܚܡܫܐ ܓܢܬ̈ܐ ܗܘܐ، ܟܠ ܫܘܪܐ ܠܗ ܡܕܘܪܐ. ܫܘܪܐ ܪܫܐ ܕܐܢܫܐ ܒܪܢܫܐ ܓܘ formalin ܕܝܠܗ. ܗܐ، ܐܝܬ ܡܓܕ ܚܕ ܡܢܕܝ ܪܒܐ ܚܕܬܐ. ܬܠܬܐ ܐܪܒܥܐ ܡܢܢ ܫܘܪܐ ܠܗ ܡܕܘܪܐ، ܦܠܛ ܠܗܘܢ. ܝܥܢܝ ܢܝܫܐ ܕܝܗ ܝܠܗ ܡܘܕܝ ܝܠܗ؟ ܐܢܐ ܥܨܠܐ ܕܒܪܢܫܐ ܕܐܟܝ ܓܘܓܝ ܫܘܠܝ ܝܠܗ ܡܢ diaphragm ܗܠ ܥܠܠ. ܟܠ muscles ܐܝܬܢ، ܟܠ ܡܢܕܝ ܓܘܓ ܓܪܓ ܐܢܐ ܝܕܥܢ ܡܘܕܝ ܝܠܗ. ܟܠ ܕܐܝܬܠܗ ܐܣܘܪܐ ܩܠܐ ܕܝܝ، ܟܡܐ ܩܠܐ ܦܠܛܐ، ܟܡܐ ܠܐ ܦܠܛܐ، ܘܝܬܪܐ ܕܩܠܐ ܕܐܟܝ ܝܢܐ ܓܘܓܐ. ܩܡܘܕܝ ܝܬܪܐ ܕܩܠܐ ܓܘܓܐ ܝܠܗ ܗܕܟܐ ܘܗܘܝܐ ܝܠܗ ܐܘܐ ܩܠܐ ܗܕܟܐ؟ ܩܡܘܕܝ ܝܠܗ ܟܠܝܐ ܦܠܛܐ ܚܕ ܡܢܕܝ ܐܚܪܢܐ؟ ܘܫܩܠܬܐ ܕܢܫܡܬܐ ܘܟܠ ܡܢܕܝ. ܟܠ ܡܢܕܝ. ܟܠ ܡܢܕܝ. ܐܕܝܐ ܒܠܟܐ ܒܗܡܙܡܚ ܒܣ ܚܕܟܡܐ ܓܪܒܝܬ̈ܐ ܕܝܢܐ ܐܢܐ ܒܝܕ ܕܐܬܐ ܚܠܗ ܡܢ ܒܥܕ. ܐܝܬ ܡܓܕ ܫܢܬܐ ܩܕܡܝܬܐ ܪܒܐ ܪܒܐ. ܐܝܬ ܡܓܕ ܓܘ England ܠܐ ܩܒܠܝ ܗܘܘ ܓܘ ܕܐܗܐ department ܚܕ ܕܝܠܗ ܐܬܝܐ ܠܒܕܪ ܡܢ ܐܬܪ̈ܘܬܐ ܕܝܘܪܘܦ. ܫܩܠ ܠܗ master ܕܝܗ ܒܚܕ ܫܢܬܐ. ܓܪܓ ܚܕ ܫܢܬܐ ܐܚܪܬܐ ܥܒܪܬ ܩܕ ܓܪܒܝ ܠܘܟ ܕܐܟܝ ܝܘܬ، ܘܚܪܬܐ ܡܫܘܪܝ ܠܘܟ ܠmaster degree. ܝܥܢܝ ܡܐܟ ܕܐܡܪܬ ܚܕ ܫܢܬܐ ܝܗܘܐ ܒܣ ܩܐ ܡܣܩܬܐ ܠܗ ܘܫܘܝܐ. ܒܩܨ ܐܢܝ courses ܐܣܝ̈ܐ ܩܕ ܫܩܠܢ ܠܗܘܢ. ܩܕ ܝܕܥܝ ܒܕ ܦܪܡܘܝܐ ܝܢ ܠܐ ܦܪܡܘܝܐ، ܒܝܕܥܝܐ ܝܢ ܠܐ ܡܨܝܐ ܥܒܕܢ. ܚܪܬܐ ܫܢܬܐ ܬܪܝ ܝܗܘܐ ܩܐ masters. ܐܝܢܐ ܓܘ England ܐܝܬܢ ܬܪܝ ܬܗܪ̈ܐ ܕmasters. ܚܕ ܝܡܪܚ ܠܗ MA، ܐܝ ܐܚܪܬܐ ܝܡܪܚ ܠܗ MPhil، Master of Philosophy. Master of Philosophy ܝܠܗ ܚܕ ܫܢܬܐ ܒܘܫ ܥܠܝܬܐ ܡܢ master ܥܝܕܝܬܐ. MPhil ܝܠܗ ܡܐܟ Doctor of Philosophy، Master of Philosophy. ܐܢܝ ܝܗܒܝ ܠܗ ܐܗܐ ܩܕ ܐܢ ܝܕܥܝ ܐܢܬ ܠܐ ܝܘܬ ܦܠܚܐ ܨܦܝܝ، ܡܟܠܝ ܠܘܟ ܬܡܐ، ܡܕܒܩܝ ܠܗ ܐܝܐ ܗܢܐ ܒܐܝܕܘܟ، ܠܐ ܡܨܬ ܐܙܠܬ ܠPhD. ܦܪܩ ܠܝ، ܘܫܢܬܐ ܩܕܡܝܬܐ ܥܒܕ ܠܝ master ܕܝܝ، MPhil ܕܝܝ ܥܠ ܥܪܒܝ ܩܐ ܡܪܕܝܬܐ ܕوزارة ܕعراق. ܥܠ ܠܫܢܐ ܥܪܒܝܐ. ܥܠ ܠܫܢܐ ܥܪܒܝܐ. ܩܠܐ ܓܘ ܠܫܢܐ ܥܪܒܝܐ. ܡܓܕ ܩܠܐ ܒܣ ܕܦܠܛܝ ܡܢ ܣܗܡܐ ܐܚܪܝܐ ܕܦܘܡܐ. ܡܐܟ ܩܘܦ ܘܛܝܬ ܘܚܐ ܘܥܝܢ، ܐܢ ܒܣ ܠܕܐܢܝ. ܝܥܢܝ ܟܡܐ ܝܠܗ ܗܘ ܝܘܠܦܢܐ ܓܘܪܐ ܩܕ ܪܘܝܚܐ. ܝܘܠܦܢܐ ܓܘܪܐ ܝܠܗ ܡܨܬ ܥܠ ܚܕ ܩܠܐ ܥܒܕܬ PhD. ܥܠ ܚܕ ܩܠܐ. ܦܪܩ ܠܝ ܡܢ ܕܐܢܝ، ܫܢܬܐ ܡܨܝ ܠܝ ܡܪܝܟܢ ܗܘܐ ܠܗܘܢ ܫܢ̈ܐ ܕܝܝ ܡܢ ܬܪܝ ܫܢ̈ܐ ܐܚܪ̈ܢܐ ܒܝܢ ܐܪܒܥܐ. ܐܡܝܪܝ لا ممكن ܝܠܗ ܐܢܐ ܕܥܪܢ ܠܐ ܥܒܕܢ ܚܕ ܡܢܕܝ ܠܣܘܪܬ. ܒܣ ܡܢ ܩܕܡ ܕܐܙܠܚ ܠܩܕܡܐ ܐܡܪ ܗܘܐ ܠܘܟ ܡܢ ܩܕܡ ܕܐܢܐ ܩܕ ܗܠܒܬ ܟܠ ܠܫܢܐ ܪܘܝܚܐ ܝܠܗ ܪܒܐ ܘܐܝܬ ܠܗ ܠܥܙܐ. ܐܝܘܐ ܥܠ ܠܥܙܐ ܥܪܒܝܐ ܕܒܓܕܕ. ܕܒܓܕܕ. ܝܐ. ܗܪ ܡܢ ܕܐܢ ܐܢܐ ܝܠܦ ܠܝ ܩܐ ܛܘܦܣܐ، ܐܢ ܐܢܐ ܒܥܝܢ ܥܒܕܢ PhD ܥܠ ܩܠܐ ܓܘ ܠܫܢܐ ܣܘܪܬ، ܐܢ ܠܐ ܡܨܢ ܫܩܠܢ ܠܗܘܢ ܟܠ ܠܥܙ̈ܐ ܕܐܝܬܠܢ. ܘܙܚܡܬ ܝܠܗ ܕܥܒܕܢ ܠܗ ܣܦܪܝܐ ܡܢ ܣܒܒ ܦܘܪܫܘܢܝܐ ܒܝܠ ܟܬܒܬܐ ܕܣܦܪܝܬܐ ܘܪܬܡܐ ܚܕܬܐ ܐܗܐ ܪܒܐ ܓܘܪܐ ܝܠܗ. ܙܚܡܬ ܝܠܗ ܡܨܬ ܡܪܝܙܬ. ܓܘ ܬܚܡܢܬܝ ܬܘܚܡܢܝ ܩܕ ܒܬܪ ܥܪܩܐ ܕ14، 18، ܫܬܐܣܬܢ ܓܘ ܒܥܩܘܒܐ، ܒܪܝܐ ܝܠܗ ܚܕ ܠܥܙܐ ܚܕܬܐ ܚܒܝܚܐ ܡܢ ܟܠ ܕܐܢܝ ܠܥܙ̈ܐ ܕܐܝܬ ܗܘܐ ܠܢ. ܘܚܪܬܐ ܓܘ ܬܘܠܕܬܐ ܕܬܪܝ ܕܝܢܐ ܐܬܝܐ، ܕܝܢܐ ܓܪܘܘܣܐ ܝܠ̈ܐ، ܐܘܐ ܠܥܙܐ ܚܒܝܚܐ ܒܘܫ ܡܒܝܘܢܐ ܝܠܗ ܫܘܬܐܣܐ ܟܣܠܗ ܡܢ ܐܒܗ̈ܐ. ܣܒܒ ܐܒܗ̈ܐ ܡܦܠܘܚܐ ܝܢܐ ܗܘܐ ܠܥܙܐ ܟܠܢܝܐ، ܐܝܢܐ ܟܠ ܚܕ ܕܝܪܐ ܝܠܗ ܠܒܪܐ، ܗܘ ܕܝܠܗ ܒܙ ܡܢ ܒܙ ܝܠܗ، ܗܘ ܕܝܠܗ ܡܢ ܬܝܪܐ ܬܝܪܐ، ܗܘ ܕܝܠܗ ܐܘܪܡܝ ܗܠܐ ܫܒܩܘܗ ܠܐܢܝ ܡܢܕܝܢ̈ܐ. ܐܝܢܐ ܬܘܠܕܬܐ ܕܬܪܝ ܕܝܠܗ ܒܪܝܐ، ܐܢܝ ܒܘܫ ܟܣܠܗ ܫܬܘܣܐ ܝܠܗ ܐܘܐ ܠܥܙܐ، ܦܡܦܠܘܚܐ ܚܒܪܐ ܫܩܝܠܐ ܡܢ ܠܫܢܐ ܓܪܝܟܝܐ، koiné، ܐܡܪܢ ܐܗܐ ܠܥܙܐ ܐܢܐ ܡܬܘܝܢ ܫܡܗ koiné، ܘܐܝܬ ܠܗ ܚܫܚܬܐ ܕܓܢܗ، ܐܝܬ ܠܗ ܪܬܡܐ ܕܓܢܗ، ܐܝܬ ܠܗ ܣܘܪܦܐ ܕܓܢܗ، you know. ܦܚܠܬ ܠܝ ܠܐܟܐ ܐܬܐ ܠܗ ܚܕ ܒܘܩܪܐ ܠܒܠܝ. ܐܗܐ ܠܥܙܐ ܚܕܬܐ ܕܝܠܗ ܒܪܝܐ، ܕܒܪܐ ܠܗ ܡܢ ܕܐܢܝ ܬܘܠܕܝܬ̈ܐ ܬܪܝ ܓܘ ܥܝܪܩ، ܐܝܬ ܦܘܪܫܘܢܝܐ ܒܝܠ ܠܥܙܐ ܕܒܓܕܕ ܘܠܥܙܐ ܕܟܪܟܘܟ؟ ܠܐ. ܠܐ. ܐܢܝ ܡܕܝܢܬ̈ܐ ܓܘܪ̈ܐ ܓܘܪ̈ܐ، ܡܢ ܟܠ ܡܕܝܢܬ̈ܐ ܓܘܪ̈ܐ، ܐܢܝ ܐܢܫ̈ܐ ܕܡܠܠܐ ܕܠܫܢܐ ܕܝܗ ܡܢ ܐܬܘܪ̈ܝܐ، ܓܘ ܟܠܗ، ܓܘ ܟܪܟܘܟ، ܐܢ ܓܘ ܒܓܕܕ، ܐܢ ܓܘ ܗܒܢܝܐ، ܡܢܕܪܫ ܚܒܝܚܐ ܗܘܐ ܡܢ ܟܠܗ ܠܥܙܐ. ܦܐ ܐܝܓܗ ܕܝܠܗ ܦܠܛܐ، ܦܠܛܐ ܝܠܗ ܚܕ ܡܢܕܝ ܩܘܪܒܐ، ܒܠܟܐ ܕܚܕ ܦܘܪܫܘܢܝܐ ܒܘܫ ܙܥܘܪܐ ܗܘܐ ܒܝܠ ܕܐܢܝ ܕܝܢܐ ܓܘ ܟܪܟܘܟ ܡܢ ܕܐܢܝ ܕܝܢܐ ܓܘ ܒܓܕܕ، ܝܢ ܡܢ ܕܐܢܝ ܕܝܢܐ ܓܘ ܗܒܢܝܐ. ܐܝܢܐ ܦܘܪܫܘܢܝܐ ܙܥܘܪܐ ܝܠܗ. ܐܝܢܐ ܟܠܢܐܝܬ ܝܠܗ ܚܕ ܠܥܙܐ ܚܕܬܐ ܒܪܝܐ. ܓܘ ܒܝܬܘܟ ܒܠܟܐ ܕܡܦܠܚܬ ܠܥܙܐ ܕܓܢܘܟ، ܦܠܛܬ ܓܘ ܫܘܬܦܘܬܐ ܕܝܘܟ، ܒܚܙܝܐ ܝܘܬ ܡܠܠܐ ܐܚܪܢܐ ܒܠܥܙܐ ܐܚܪܢܐ، ܒܪܫ ܚܕ ܕܐܗܐ ܠܥܙܐ ܟܠܢܝܐ. ܘܐܗܐ ܦܘܠܚܢܘܟܘܢ PhD ܗܘܐ ܠܗ ܥܠ ܕܗܘ ܠܥܙܐ؟ ܗܘܐ ܠܗ ܥܠ ܕܐܗܐ، ܘܟܠ ܩܠܐ ܕܐܝܬܢ ܓܘ ܕܐܗܐ ܠܥܙܐ، ܟܠ ܩܠܐ ܕܐܝܬܢ، ܐܢܐ ܥܒܝܕܢ ܨܚܨܝܬܐ ܠܕܐܗܐ ܘܒܘܨܝܐ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܐܘܪ̈ܚܬܐ ܕܫܡܥܬܐ ܟܝܢܝܬܐ، ܐܘܪ̈ܚܬܐ ܕacoustics، physics، anatomy ܕܝܗ، ܠܫܢܐ ܕܐܟܝ ܝܠܗ ܓܘܓܐ ܘܐܝܟܐ ܝܠܗ ܩܝܬܐ، ܐܝܟܐ ܝܠܗ ܩܛܘܣܐ. ܚܕ ܥܕܢܐ ܪܒܐ ܝܪܝܟܬܐ ܡܘܥܒܪܝ ܒܡܫܟܚܬܐ ܕܦܘܪܫܘܢܝܐ ܒܝܠ ܚܒܪ̈ܢܐ، ܒܝܠ ܪܬܡܐ ܡܐܟ ܟܐ ܘܟܐ. ܓܘ ܠܫܢܐ ܕܝܠ̈ܐ ܙܥܘܪ̈ܐ ܩܐ ܛܘܦܣܐ، ܐܡܪܬ ܐܝܐ ܐܝܕܘܟ ܝܠܗ، ܐܝܐ ܟܟܐ ܝܠܗ. ܐܝܬܠܢ ܟܐ ܘܐܝܬܠܢ ܟܐ، ܝܥܢܝ، ܕܡܓܕ، ܐܢ ܓܘ ܗܡܙܡܬܐ ܕܝܢ، ܩܡ ܗܘܝ ܠܢ ܥܕܢܐ، ܡܕܟܪܢ ܕܐܟܝ ܐܗܐ ܡܢܗܪܬܐ ܘܐܗܐ ܒܘܨܝܐ ܝܗܘܐ ܚܘܬ ܡܥܒܕܢܘܬܐ ܕܚܕ ܐܬܘܪܝܐ ܓܘ ܪܘܣܝܐ، ܫܢܬܐ ܕ1912 ܦܪܣ ܠܗ ܚܕܟܡܐ ܓܪ̈ܓܐ ܒܠܫܢܐ ܣܘܪܝܬ ܝܢܐ ܟܬܝܒܐ ܒܐܠܦܒܝܬ ܬܒܝܠܝܬܐ. ܕܩܠܐ، ܠܐ، ܐܠܦܒܝܬ ܐܝܬܠܢ، ܐܠܦܒܝܬ ܕܪܬܡܐ ܬܒܝܠܝܬܐ. International Phonetic Alphabet. ܫܢܬܐ ܕ1912، ܐܘܐ ܦܪܣܐ ܝܠܗ ܚܕ paragraph، ܚܕ ܣܘܪܐ، ܐܝܢܐ ܡܫܟܘܚܢ ܟܠ ܐܢܝ ܩܠ̈ܐ ܕܝܢ ܗܘܐ ܐܢܐ ܒܫܡܥܐ، ܡܫܟܘܚܢ ܓܘ ܟܬܒܬܐ ܕܐܘܐ. ܦܡܘܕܝ ܝܢ ܥܒܕܐ ܒܬܪ 70 ܫܢ̈ܐ ܡܢ ܚܝ̈ܐ ܕܕܐܘܢ ܘܚܝܝ ܐܢܐ، ܟܠ ܡܢܕܝ ܕܝܠܗ ܗܘ ܐܡܝܪܐ ܐܢܐ ܡܘܪܘܢ ܐܗܐ ܓܘ ܬܘܩܢ̈ܐ ܐܢܐ ܥܠܡܝ̈ܐ. ܩܪܝܘܢ ܝܥܢܝ scientifically، ܐܡܐ ܡܢ ܐܡܐ ܐܡܪܢ ܩܕ ܣܪܓܝܣ ܝܘܣܝܦܘܦ ܫܡܥܬܗ ܝܗܘܐ ܪܒܐ ܪܒܐ ܕܘܙ. ܘܡܘܕܝ ܗܘܐ ܢܝܫܐ ܕܗܘܐ ܟܬܝܒܐ ܠܗ ܕܚܦܐ ܗܘܐ؟ ܐܘܐ ܐܝܬ ܗܘܐ ܝܘܠܦܢܐ ܗܘܐ ܡܒܝܘܢܐ ܐܝܬ ܗܘܐ ܠܗ ܒܘܣܡܐ ܒܩܠܐ، ܘܦܪܣ ܠܗ ܐܘ paragraph ܗܕܟܐ ܦܪܣ ܠܗ ܓܘ ܡܓܠܬܐ ܬܒܝܠܝܬܐ ܕܥܠܡܐ ܕܠܫܢܐ ܓܘ ܕܘܢܝܐ. ܐܝܓܗ ܕܝܠܗ ܐܘܐ ܡܬܘܝܐ ܐܢܝ ܩܠ̈ܐ، ܡܟ ܟܐ ܘܟܐ ܦܐ ܘܐܢܐ. Professor Daniel Jones ܡܢ London University ܓܘܘܒܐ ܝܠܗ ܩܐ ܣܪܓܝܣ ܝܘܣܝܦܘܦ ܒܚܕ ܡܠܘܐܐ ܒܟܬܒܐ ܝܠܗ ܒܦܪܢܣܐ ܐܡܪܐ langue excentrique، ܝܥܢܝ strange language، eccentric language. ܠܐ، ܡܚܠܝܬܐ، ܚܕ professor ܦܪܢܣܝܐ ܐܡܪܐ ܝܠܗ ܐܘܐ ܠܫܢܐ ܪܒܐ ܩܪܝܒܐ. Daniel Jones ܡܢ London University ܓܘܘܒܐ ܩܐ ܕܐܗܐ ܐܡܪܐ ܠܐ، ܠܐ ܝܠܗ، ܐܢܝ ܩܠ̈ܐ ܐܝܬܢ ܓܘ ܪܒܐ ܠܫܢ̈ܐ. ܕܡܓܕ ܗܝܓܗ ܝܗܘܐ ܐܚܪܢܐ ܦܬܚ ܠܗ ܩܡ ܐܡܪܝ ܐܢܐ ܕܘܢ ܡܘܫܟܚܐ ܚܕ ܩܢܐ ܪܒܐ ܒܣܡܬܐ ܠܐܟܐ، ܘܫܘܪܐ ܠܝ ܦܠܚܐ. ܒܢܐ ܠܘܟ ܥܠ ܒܢܐ ܠܝ. ܒܣܡܐ ܓܢܘܟܘܢ. ܘܡܢ ܒܬܪ ܕܦܪܩ ܠܘܟܘܢ ܠܪܗܛܐ ܕܒܘܨܝܐ ܘܝܘܠܦܢܐ، ܘܩܘܒܠ ܠܘܟܘܢ ܣܗܕܘܬܐ ܕPhD، ܦܝܫ ܠܘܟܘܢ ܓܘ England ܝܢ ܕܥܪܘܟܘܢ ܠܐܬܪܐ؟ ܠܐ. ܐܢܐ ܐܝܬ ܗܘܐ ܠܝ ܐܢܐ contract ܡܢ ܘܙܝܪܘܬܐ ܕܥܝܪܩ، ܕܥܪܝ ܩܕ ܦܠܚܢ ܗܘܐ 4، 5 ܫܢ̈ܐ. ܡܢ 75 ܠ80 ܦܠܚ ܠܝ ܓܘ University المستنصرية. ܗܪ ܒܕܗܝ ܥܕܢܐ ܡܩܪܝ ܠܗ ܗܘܐ graduate students، ܝܥܢܝ ܐܣܟܘܠܝ̈ܐ ܥܠܝ̈ܐ ܓܘ University ܕBaghdad. ܕܡܓܕ، ܓܗܐ ܩܕܡܝܬܐ ܓܘ ܬܫܥܝܬܐ ܕMiddle East ܘܥܝܪܩ، ܐܢܐ ܡܘܥܒܪܝ ܐܢ ܬܘܩܢ̈ܐ ܕܡܨܬ ܒܝܗ ܡܦܠܚܬܘܢ ܩܐ ܩܪܝܬܐ ܕܪܬܡܐ ܘܠܫܢܐ ܓܘܗ. ܡܘܦܠܚ ܠܘܟܘܢ؟ ܡܘܦܠܚ ܠܝ، ܡܘܝ ܠܝ، ܡܢ ܣܒܒ ܦܠܚܬܝ ܓܘ مستنصرية ܩܐ 5 ܫܢ̈ܐ، ܒܠܟܐ ܕܡܪܐ إقبال ܝܢ ܗܘܐ، ܐܝܢܐ ܒܘܨܝܐ ܟܬܒܬܐ ܠܐ ܐܬܝ ܒإقبال، ܓܪܓ ܦܠܚܬ ܩܬܗ. ܗܠܒܬ، ܗܠܒܬ. ܡܨܝ ܠܝ ܦܪܣܢ ܠܐ ܒܨܘܪܐ ܡܢ ܐܪܒܥܐ ܚܡܫܐ ܒܘܨܝ̈ܐ ܬܒܝܠܝ̈ܐ. ܬܪܝ ܓܘ ܡܓܠܬܐ ܬܒܝܠܝܬܐ ܕܥܠܡܐ ܕܠܫܢܐ ܓܘ ܕܘܢܝܐ، ܚܕ ܓܘ Holland، ܘܐܚܪܢܐ ܓܘ England. ܠܐܟܐ ܩܡ ܗܘܝ ܠܝ ܚܕܟܡܐ ܟܬܢܘܬܐ ܡܢ مخابرات ܕܥܝܪܩ. ܣܒܒ ܫܘܪܐ ܠܗܘܢ ܒܪܫܐ ܩܕ، ܝܥܢܝ ܐܢܐ ܒܟܬܒܢ ܪܒܐ ܥܠܝܐ، ܘܐܢܝ ܓܪܓ ܩܢܝ ܠܝ. ܝܥܢܝ ܐܝܟ ܕܐܡܪܬ ܐܘܐ ܐܢܝ ܒܘܨܝ̈ܐ ܘܦܪܣܬܝܗܝ ܝܗܘܐ ܚܕ ܡܢܕܝ ܒܣܝܡܐ، ܗܪ ܒܗܝ ܥܕܢܐ ܝܗܘܐ ܚܕ ܡܢܕܝ ܡܡܪܥܢܐ، ܡܙܕܥܢܐ. ܒܬ ܓܪܫܝ ܠܗ ܠܓܒܝܗܝ. ܗܐ، ܝܥܢܝ ܐܝܬ ܗܘܐ ܩܕܡܝܬܝ ܡܨܢ ܗܘܐ ܟܠ position ܒܥܝܢ ܗܘܐ ܫܩܠܢ ܗܘܐ ܓܘ university، ܐܝܢܐ ܠܐ ܩܒܠܢ ܗܘܐ. ܗܝܓܗ ܝܠܗ ܒܐܬܝܐ ܩܕ مخابرات ܕصدام ܡܬܘܝܐ ܝܢܐ ܒܠܐ ܥܠܝ، ܝܥܢܝ ܟܠ تليفون ܕܝܝ، ܟܠ ܣܘܚܨܝܐ ܝܗܘܐ. ܚܪܬܐ ܛܠܒ ܠܗܘܢ ܡܢܝ citizenship، شهادة جنسية ܐܡܪܚ ܠܗ، citizenship. ܠܐ ܝܕܥ ܠܝ ܩܡܘܕܝ ܝܗܘܐ. ܒܬܪ ܗܕܟ ܡܬܒܝ ܐܢܐ منع ܥܠܝ. ܓܪܝܫܐ ܠܗܘܢ. ܓܪܝܫܐ ܠܗܘܢ ܐܢܐ ܕܝܝ ܘܠܐ ܡܨܢ، ܗܐ، ܠܐ ܡܨܢ ܐܚܪܢܐ ܦܠܛܢ ܡܢ ܥܝܪܩ. ܒܬܪ ܐܬܪܝܘܬܐ ܓܪܝܫܐ ܠܗܘܢ. ܗܝܓܗ ܗܘܐ ܐܚܪܢܐ ܐܡܪܝ ܐܚܪܢܐ ܠܐ ܡܨܢ ܐܢܐ ܦܝܫܢ ܠܐܟܐ. ܡܘܕܝ ܗܘܐ ܚܘܫܬܐ ܕܝܗܝ؟ ܚܘܫܬܐ ܕܝܝ ܓܫܩ ܠܗܘܢ ܥܠ ܦܬܐ ܕܗܢܐ، شهادة جنسية، ܩܕ ܝܡܝ ܝܗܘܐ ܒܪܝܬܐ ܕܐܘܪܡܝ. ܘܐܘܪܡܝ ܝܠܗ ܓܘ ܐܝܪܢ ܝܗܘܐ. ܘܐܢܝ ܒܥܝ ܗܘܘ ܦܠܫܝ ܗܘܘ ܡܢ ܐܝܪܢ. ܐܝ ܩܬܝ ܡܠܝܢܬܐ ܝܗܘܐ. ܩܬܝ ܡܠܝܢܬܐ. ܐܢܐ ܕܡܓܕ، ܐܝܓܗ ܕܫܡܥ ܠܝ ܐܗܐ، ܡܐܟ ܐܬܘܪܝܐ ܘܡܐܟ ܣܦܝܪܐ، scholar، ܒܨܡܘܢܐ ܬܒܝܠܐܝܬ، ܚܫ ܠܝ ܥܠ ܗܕܡܐ ܥܠܝܐ ܕuniversity، ܘܝܕܥܝ ܗܘܐ ܠܝ ܪܒܐ ܨܦܝܝ، ܕܡܓܕ ܒܥܪܒܝ ܝܐܡܪ ܗܘܐ، ܐܢܬ ܝܘܬ شرف ܕܒܝܬ ܨܘܒܐ ܕܝܝ. ܐܢܬ ܐܝܩܪܐ. ܐܝܩܪܐ ܕܒܝܬ ܨܘܒܐ. ܕܡܓܕ ܒܟܝ ܒܐܬܝܐ. ܕܐܟܝ ܐܢܐ ܐܘܐ ܐܬܪܐ ܝܘܢ 3000، 4000، 5000 ܐܢܐ ܓܘ ܕܐܘܐ ܐܬܪܐ، ܘܚܪܬܐ ܐܡܪܝܬܘܢ ܠܝ ܐܢܬ ܠܐ ܝܘܬ ܥܝܪܩܢܝܐ، ܠܐ ܝܘܬ ܒܝܬ ܢܗܪܝܢܝܐ. ܕܡܓܕ ܒܟܝܬܝ ܠܗ. ܗܝܓܗ ܗܘܐ ܗܕܡܐ ܥܠܝܐ ܕuniversity ܟܠܐ ܠܗ، ܐܡܝܪܗ ܡܢܫܝ ܒܚܣ ܕܐܗܐ، ܐܢܐ ܛܘܪܢ ܓܘܗ. ܒܚܫܒܢ ܗܘ ܥܒܕ ܠܗ ܬܠܝܦܘܢ ܩܐ ܘܙܝܪܘܬܐ ܕܝܘܠܦܢܐ ܥܠܝܐ، ܡܪܘܡܘܢ ܡܢܝ. ܡܨܝܢ ܐܢܐ ܓܘܓܢ، ܓܘܓ ܠܝ، ܕܪܝ ܠEngland. ܗܪ ܗܝܓܗ ܐܝ ܚܪܝܫܐ. ܗܪ ܗܝܓܗ ܚܪܝܫܐ. ܐܘܦ ܩܡ ܕܒܩܝ ܠܝ ܓܘ airport ܐܢܐ، ܐܡܪܢ ܐܝܬܢ ܥܠܘܟ ܦܠܢ، ܦܠܢ، ܦܠܢ ܡܢܕܝ. ܐܝܢܐ ܡܨܝ ܠܝ ܦܠܛܢ. ܐܝ ܗܘܐ ܩܕܡܝܬܐ ܘܐܚܪܝܬܐ. ܘܦܠܛ ܠܘܟ ܚܫ ܠܘܟ ܩܐ England؟ ܚܫ ܠܝ ܩܐ England ܒܚܫܒܬܝ ܩܕ ܐܢܐ ܡܨܢ ܡܫܟܚܢ ܫܘܠܐ ܘܦܝܫܢ ܬܡܐ، ܐܝܢܐ ܡܒܝܘܢܐ ܩܢܘܡܐܝܬ ܐܚܘܠܬܐ ܕEngland ܠܐ ܝܗܘܐ ܒܣܝܡܐ، ܠܐ ܝܗܘܐ ܒܣܝܡܐ ܪܒܐ. ܐܝ ܡܫܝܬܐ ܗܘܐ؟ 1908. ܩܡ ܒܪܝܬ، ܐܢܐ ܒܪܫܢ ܗܘܐ ܩܕ ܦܠܫܐ ܡܢ ܐܝܪܢ ܒܪܐ. ܬܚܡܢܝ ܐܡܪܝ ܩܡ ܦܠܛܢ. ܠܐ ܡܨܝ ܠܗܘܢ ܥܒܕܝ ܗܘܐ ܓܘ England ܚܕ ܡܢܕܝ ܩܬܝ، ܫܒܘܩ ܡܢ professor ܕܝܝ ܐܡܝܪܗ ܐܢܐ ܒܣ ܡܨܢ ܚܕ ܡܢܕܝ ܥܒܕܢܘܟ، ܡܨܢ ܫܒܩܢܘܟ ܠܐܟܐ. ܐܝܢܐ ܐܝܬ ܙܘܙ̈ܐ ܘܗܢܐ ܠܝܬܢ ܗܢܐ. ܦܐ ܦܠܘܛܐ ܝܠܗ ܗܢܐ ܟܬܒܐ ܩܕ ܡܨܐ ܦܐܫ ܐܘܐ ܝܠܗ ܒܨܘܝܐ. ܠܐܟܐ. ܚܪܬܐ ܦܪܫܚܢ ܐܝܛܠܝܐ، ܐܝܟ ܟܠ ܡܫܚܛܐ. ܬܡܐ ܗܘܝܢ ܡܪܐ ܕإقبال ܪܒܐ، ܩܕ ܓܘ British Institute ܓܘ Rome، ܡܕܒܪܢܐ ܕBritish Institute ܦܠܛ ܠܗ ܚܘܪܝ ܡܢ England. ܡܢ ܙܒܢܐ ܡܢ ܙܒܢܐ ܕEngland، ܡܢ ܙܒܢܐ ܕܗܘ ܝܗܘܐ خبير ܓܘ وزارة ܥܝܪܩ. ܡܢ ܐܘܦ ܓܘ ܥܝܪܩ ܒܓܕܕ ܝܕܥܢ ܗܘܐ. ܐܡܝܪܗ ܡܘܕܝ ܝܘܬ ܒܥܒܕܐ ܠܐܟܐ؟ ܐܡܝܪܝ I'm refugee. ܐܡܝܪܗ ܐܝܟܐ ܒܥܝܬ ܐܙܠܬ؟ ܐܡܝܪܝ ܐܡܪܝܟܐ. ܐܡܝܪܗ ܠܐ ܒܥܝܢ ܐܙܠܬ ܐܡܪܝܟܐ. ܐܚܢܢ ܣܢܝܩܐ ܝܘܚ ܥܠܘܟ ܓܘ England. ܐܡܝܪܝ England ܗܕܟܐ ܒܐܬܝܐ ܝܢ ܗܘܐ، ܗܘܝܐ ܝܠܗ ܗܢܐ. ܐܡܝܪܗ ܐܢ ܒܥܝܬ ܐܙܠܬ ܐܡܪܝܟܐ، ܐܢܐ ܡܨܢ ܗܝܪܢܘܟ. ܕܡܓܕ ܓܘ ܚܕ ܫܒܬܐ visa ܕܝܝ ܦܠܛܐ. ܩܐ ܐܡܪܝܟܐ. ܩܐ ܐܡܪܝܟܐ. ܘܐܝܡܢ ܐܬܐ ܠܘܟ ܩܐ ܐܡܪܝܟܐ، ܐܬܐ ܠܘܟ ܚܪܝܫܐ ܩܐ ܫܝܟܓܘ؟ ܐܬܐ ܠܢ ܚܪܝܫܐ، ܐܝܬ ܗܘܐ ܠܢ ܚܕܟܡܐ ܐܢܫ̈ܐ ܠܐܟܐ ܓܘ ܫܝܟܓܘ. ܢܝܚܐ ܢܝܚܐ، ܐܚܪܢܐ ܙܚܡܬ ܝܠܗ ܪܒܐ، ܪܒܐ ܙܚܡܬ ܝܠܗ ܐܬܬ ܠܚܕ ܐܬܪܐ ܥܠܝܐ ܡܢ ܡܕܢܚܐ ܡܨܥܝܐ، ܐܢ ܠܐ ܗܘܝ ܠܘܟ ܒܘܨܝܐ ܥܠܝܐ، ܬܒܝܠܝܐ، ܪܒܐ ܙܚܡܬ ܝܠܗ ܡܫܟܚܬ ܫܘܠܐ. ܐܩܒܠ ܚܕ ܡܢ ܚܒܪ̈ܘܬܝ ܡܩܪܝ ܗܘܐ ܓܘ Loyola University. ܐܘ ܡܘܫܟܚܐ ܓܘ ܫܝܟܓܘ، ܡܘܫܟܚܐ ܗܘܐ ܫܘܠܐ ܓܘ ܟܢܕܐ، ܒܥܝ ܗܘܐ ܐܙܠ ܗܘܐ. ܗܡܙܡ ܠܝ ܡܢܗ، ܐܡܝܪܗ ܐܢܐ ܝܕܥܢ ܐܕܘܪ ܝܡܪܝ ܗܘܐ ܒܘܫ ܨܦܝܝ ܝܠܗ ܡܢܝ. ܒܬ ܝܗܒܢ ܐܚܪܢܐ ܡܫܟܚܢ ܫܘܠܐ. ܐܝܓܗ ܕܗܘܝ ܠܘܟ ܒܘܨܝܐ، ܦܠܚ ܠܝ ܕܡܓܕ ܪܒܐ، ܪܒܐ، ܙܘܕܐ ܡܢ ܠܙܡ. ܝܥܢܝ، ܒܠܟܐ ܕܐܝܬ ܗܘܐ ܫܢܬܐ ܐܪܒܥܐ ܚܡܫܐ ܒܘܨܝ̈ܐ ܬܒܝܠܝ̈ܐ، ܝܥܢܝ ܒܨܡܢ ܗܘܐ. ܫܒܘܩ ܡܢ ܟܬܒ̈ܐ. ܫܢܬܐܝܬ. ܗܐ، ܫܢܬܐܝܬ. ܣܗܡܐ ܙܘܕܐ ܕܟܬܒ̈ܐ ܕܝܝ ܝܢܐ ܓܘ Library of Congress. ܬܡܢܝܐ ܡܢܝܗܝ ܝܢܐ ܓܘ Library of Congress. ܐܢ ܬܪܝ ܐܚܪ̈ܢܐ ܕܥܝܪܩ ܐܢ ܠܐ ܝܢܐ ܡܛܝ ܠܐܟܐ. ܫܬܘܣܐ ܢܝܚܐ ܢܝܚܐ، ܘܕܡܓܕ ܐܘܦ ܡܪܡܬܝ ܡܢ ܚܕ ܕܪܓܐ ܠܕܗܘ ܐܚܪܢܐ، ܐܝܬ ܫܪܘܝܐ ܒassistant professor. ܐܡܪܝ ܐܢܐ ܠܐ ܩܒܠܢ assistant professor. ܐܝܢ ܗܘܐ associate professor ܩܕܡ ܥܕܢܐ ܕܫܘܚܠܦ ܠܗܘܢ ܐܢܐ ܡܓܠܝ ܘܣܩ ܠܝ ܠprofessorship ܪܒܐ ܪܒܐ ܗܢܐ ܓܠܕܐ. ܘܡܢ ܬܡܐ ܒܣ ܦܠܝܚܐ ܝܘܬ ܓܘ ܒܝܬ ܨܘܒܐ ܕNortheastern ܐܦܠܐ؟ Northeastern 18 ܫܢ̈ܐ ܗܪ ܡܘܕܠܐ ܝܢ ܗܘܐ ܓܘ Loyola، ܓܘ Northeastern، Loyola ܟܐ ܡܩܪܝܢ ܗܘܐ linguistics. ܐܪܒܥܐ ܚܡܫܐ courses. Linguistics ܟܠܢܐܝܬ، ܥܠܡܐ ܕܠܫܢܐ. ܐܢ ܒܥܝܢ ܗܘܐ ܡܝܢ ܗܘܐ ܛܘܦܣܐ، ܡܨܢ ܡܝܢ ܛܘܦܣܐ ܡܢ ܬܘܪܟܝܬ، ܡܢ ܟܘܪܕܝ، ܡܢ ܓܪܡܢ، ܡܢ English، ܡܢ ܣܘܪܝܬ، ܡܢ ܥܪܒܝܬ، ܠܐ. ܘܝܠܗ ܦܢ ܗܘܐ ܩܛܥܬܐ ܕܠܫܢܐ ܕܡܚܐ ܡܚܐ ܡܬܡܘܗ ܒܥܝܢ ܗܘܐ ܡܢܕܝܢ̈ܐ ܣܘܪ̈ ܣܘܪ̈. ܚܝܐ ܠܝ ܐܢܝ ܒܚܫܒܢ ܓܘ Northeastern ܚܕ ܐܝܬ ܗܘܐ ܒܣ ܚܕ ܡܢ ܚܒܪ̈ܘܬܝ professors. ܐܚܢܢ ܬܪܝ ܝܘܚ ܗܘܐ ܐܢ ܒܘܫ ܒܨܡܢ ܒܨܝܐ ܓܘ ܡܬܚܐ ܕܝܢܐ ܕܢܝܫܢ ܕܒܪܢ. ܘNortheastern ܒܘܫ ܝܩܝܪܬܐ ܝܠܗ ܡܢ Loyola؟ ܠܐ، ܟܠ ܚܕ ܐܝܬܠܗ ܫܘܦܐ ܕܓܢܗ. ܫܘܦܐ ܕܓܢܗ. Loyola ܒܘܫ ܐܝܬܠܗ ܥܠܝܬܐ ܐܟܕܝܡܝܬܐ، ܐܝܢܐ Northeastern ܐܝܬܠܗ ܒܘܫ ܫܘܦܐ ܒܡܩܪܝܬܐ، ܦܪܝܫܐܝܬ. ܪܒܝܐ ܡܩܪܝܬܐ ܒܚܘܪܙܐ ܦܪܝܫܐ ܦܪܝܫܐ. ܘܩܡ ܚܕ 18 ܫܢ̈ܐ ܐܡܝܪܘܟܘܢ؟ 18 ܫܢ̈ܐ ܠܐܟܐ، 20 ܫܢ̈ܐ ܓܘ Loyola. ܘܐܢܝ 10 ܫܢ̈ܐ ܐܢܐ ܬܝܒܢ ܡܢ ܫܘܠܐ. ܐܢܝ 10 ܫܢ̈ܐ ܬܝܒܬ ܡܢ ܫܘܠܐ. ܦܐ ܓܕ ܝܬ ܗܘܝܐ retire، ܒܝܗܒܠܘܟ ܐܢܐ emeritus professor. ܐܝܢܐ ܗܪ ܩܪܝ ܠܘܟ ܩܕ ܡܩܪܒܬ ܡܡܠܠܐ ܬܡܐ ܗܡܫܐ. ܒܥܝ ܐܝܡܢ ܣܢܩܝ. ܘܗܪ ܐܝܬܠܘܟ ܦܝܫܐ ܡܟܬܒܐ ܬܡܐ office ܩܕ ܝܘܬ؟ ܠܐ، office ܠܐ. Office ܠܝܬ ܠܝ. ܒܓܕ office ܕܝܝ ܓܘ ܒܝܬܐ ܒܘܫ ܨܦܝܝ ܝܠܗ ܡܢ ܬܡܐ، ܡܢ ܣܒܒ ܒܬܪ retirement ܕܝܝ، ܐܢܐ 2009، ܒܘܣܡܢܝ ܬܠܬܐ ܟܬܒ̈ܐ ܘܚܕ ܚܡܫܐ ܐܫܬܐ ܒܘܨܝ̈ܐ. ܒܣ ܡܢܝܢܐ. ܚܕܟܡܐ ܒܘܨܝ̈ܐ، ܚܕܟܡܐ ܫܘܠܢ̈ܐ ܕܝܝ ܕܡܓܕ ܦܪܝܣܐ ܝܢܐ ܓܘ ܕܘܢܝܐ ܗܕܝܐ، ܩܐ ܛܘܦܣܐ ܓܘ Portugal، ܓܘ Porto University، professor ܥܠܝܬܐ ܬܡܐ، ܟܬܝܒ̈ܬܝ ܝܢܐ ܓܪܓ ܐܣܟܘܠܝ̈ܐ ܩܪܝ ܠܗܘܢ. ܝܥܢܝ ܚܒܝܫܐ ܝܢܐ ܓܘ ܣܕܪܐ ܕܝܗ. ܣܕܪܐ ܕreferences ܕܝܗ، ܡܒܘܥܐ ܕܝܗ، ܡܘܬܝܬܐ ܝܠܗ. ܓܪܓ ܝܢܐ، ܕܡܓܕ ܐܢ ܬܪܝ ܓܢ̈ܐ ܒܟܝܕܐ ܝܢܐ ܩܕ ܟܬܒܢ ܒܘܨܝ̈ܐ. ܘܚܝܫܘܬ ܬܡܐ ܠܐ، ܕܡܓܕ ܐܝܓܗ ܕܝܠܗ ܒܥܒܪܐ ܐܢܫܐ ܒܫܢ̈ܐ ܚܕ ܚܕ ܓܗܐ، ܐܣܩܐ ܝܠܗ. ܐܣܩܐ ܝܠܗ ܫܘܪܬܐ ܕܐܩܝܢܘܣ. ܒܣܡܐ ܓܢܘܟܘܢ، ܐܝܩܪܐ ܓܘܪܐ ܝܠܗ ܩܐ ܟܠܗ ܐܘܡܬܢ ܐܗܐ ܡܢܕܝ ܕܝܬܘܢ ܥܒܕܐ ܠܗ.